འི་བོ་ཨ་ཀཱཤ་ཝཱ་ཎི་གླེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། ལ་དྭགས་དབུས་གཞུང་མངའ་སྡེའི་གྱུར་པ་ནེ་ཕར་ལ་ལ་དྭགས་སི་ནང་ང་ཅི་ས་ཐོག་ནེ་ཡར་རྒྱས་ལེབ་ཨིན་ཡོད་དེ་ནོག། ཡང་དག་སའི་དུས་པོ་ཇར་ནལ་ལི་ཛམ་མི་སློབ་སྦྱོང་ཛད་ཁན་གུན་ནི་ཕི་ཡ་འི་ཐོག་ག་སྦྱོང་བརྡར་ལེན་ཅེས་སི་དུས་འོས་པ་ཞིག་ཨིན་ནོག་མོལ་ཏེ་འཛིན་སྐྱོང་བསྟན་འཛིན་ཆོས་འཕེལ་ལིས་འི་ལས་ཁག་གི་ནང་སློབ་སྦྱོང་ཛད་ཁན་སློབ་ཕྲུག་གུན་ལ་འབྲི་ཅེས་སི་ལོབས་ལ་ཡར་རྒྱས་ཏང་གོས་མོལ་ཏེ་ཤེད་སལ་ཏེ་ནོག། ཕོ་རེན་སིག་ཨིན་ཝེས་ཊི་གེ་ཤན་ནི་ནང་ང་ཚིར་ཀ་དང་བཟོ་ཐབས་སོ་མ་བིང་ཨིན་ཡོད་ཁན་གུན་ནི་སྐོར་ལ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཏ་རུ་ཀེམ་པས་སི་ནང་ང་ཞག་མ་གཉིས་སི་ཡུལ་ལི་ལྷན་ནི་ཚོགས་པ་ཁྲང་སྤོ་དང་ཉམ་པོ་མཇུག་བསྡུས་ཏེ་ནོག། ཡང་པེ་རིས་ཨོ་ལིམ་པིག་སི་ནང་ང་མ་ནུ་བྷ་ཀར་དང་ས་རབ་ཇོད་སིང་ངིས་མིགསྜ་10་མི་ཊར་ཨེར་པིས་ཊལ་ལི་ནང་ང་ཕི་དུང་ངི་རྟགས་མ་ལེན་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། གླེ་ཨེ་ལི་ཛར་ཇོར་ཌན་མེ་མོ་རི་ཡལ་ཀོ་ལེཇ་སི་མཱས་ཀོ་མུ་ནི་ཀེ་ཤན་དང་ཇར་ནལ་ལི་ཛམ་མི་སློབ་ཕྲུག་གུན་ནི་ཕི་ཡ་དེ་རིང་ཉིན་གཅིག་གི་རྩལ་ཡར་རྒྱས་ཏང་ཅེས་སི་སྦྱོང་བརྡར་རི་སྒྲིག་རིམ་ཞིག་གྲ་སྒྲིག་ཅོ་ཛད་དེ་ནོག། འི་དུས་ལ་དྭགས་རང་སྐྱོང་ཚོགས་པའི་ཤེས་རིག་གི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོའི་ཚུལ་ལ་ཐུགས་ས་ཛད་དེ་ནོག། ཁོང་རང་གསུང་བཤད་དི་ནང་ང་འཛིན་སྐྱོང་ངིས་ལ་དྭགས་སི་ནང་ང་དང་དེ་རིང་ངི་དུས་པོའི་ནང་ང་ཅི་ས་ཐོག་ནེ་ཚོད་མེད་དི་ཡར་རྒྱས་སི་ལས་གུན་འགྲུལ་ཨིན་ཡོད་དེ་ནོག། ཡང་འི་བོ་ཇར་ནལ་ལི་ཛམ་མི་སློབ་སྦྱོང་ལེན་ཁན་སློབ་ཕྲུག་གུན་ནི་ཕི་ཡ་སྦྱོང་བརྡར་ཅོ་ཅེས་སི་སྐབས་འོས་པ་ཞིག་གྱུར་ཏེ་ཡོད་དེ་ནོག་མོལ་ཏེ་ཤད་ད་ཛད། དུས་སི་དགོས་འདོམས་པོ་དག་ས་མ་ལག་ཨིན་ནོག་སམ་ར་ག་ལ་ལེ། དག་ས་ང་དང་ཌིས་ཊྲིག་ཅིག་མ་ནོག། ང་དང་ཡུ་ཊི་ཞིག་ཨིན་ནོག། ཡུ་ཊི་ཞིག་ཨིན་པ་ནེ་ཕར་ལ་ངས་ཧ་མེ་ཤ་ཞུ་ཡོད་མ་ནེ་ཅི་པི་ལེཊ་ཕོམ་ཞིག་ཨིན་ནའང་ང་ལ་གླེ་ནང་ཀར་གིལ་ཨིན་ཀྱག། ད་ང་དང་གླེ་ནང་ཀར་གིལ་པོ་ཡུ་ཊི་གྱུར་པ་ང་དང་ཨེཌ་མི་ནིས་ཊྲེ་ཊིབ་སེ་ཀེ་རེ་ཊ་རི། ཨོ་ནར་བལ་ལེཕ་ཊི་ནེནཊ་གོ་ཝར་ནར། པྲིན་སི་པལ་སེ་ཀེ་རེ་ཊ་རི། ཌའི་རེག་ཊརས། ཇོའིནཊ་ཌའི་རེག་ཊརས་ནང་པུ་ར་སེ་ཀེ་རེ་ཊ་རེཊ་པོ་ཨི་ཀ་ལེབས་པ་ཨི་ཙམ་ཅིག་མེ་ཀེ་ནི་ཛམ་པོ་ཨི་ང་དང་སེཊ་ཨཔ་སོང་སྟེ་ནོག་ཧ་ལེ། གྱུར་ཅ་སོང་སྟེ་སྟིང་ནེ་སི་པེ་ཤ་ལི་ཇར་ནལ་ལི་ཛམ་ལའིན་ཨིན་ན་མཱས་ཀོམ་ལའིན་ཨིན་ན་ཉེ་ཞ་ཚང་མའི་རོལ་པོ་མ་ཆེན་མོ་ནོག་ཧ་ལ་ལེ། ཉེ་ཞ་ཏེ་ཐུགས་བསམ་པོ་བོར་ལོ། ང་དང་ཡང་ཡུ་ཊི་ནང་པོ་ཀམ་པེ་རི་ཛན་ཅོ་ཅེས་ཉེ་ཞ་ཚང་མ་མ་ནེ་ཚབ་ལོ་མེད་ལོ། ནམ་དག་ང་ཏི་ཕྲུ་གུན་འདྲི་མི་འདྲི་ཨི་སི་པེ་ཤ་ལི་ཇར་ནལ་ལིསཊ་ལའིན་ཨིན་ན་ཉེ་ཞ་ཚང་མ་བཞུགས་ཏེ་ནོག། པིས་ཆུང་ཆུང་རིག་མ་ནེ་ཝརཌ་200 300་ཝརཌ་ཉེ་ཞ་ཅི་བསམ་འཆར་པོ་ཞུ་བ་པོ་ནི་ཀ་ལེ་མེད་འདྲི་ཡ་ཛད་ཉེ་ཞ་ཚང་མས། और मैं यही कहना चाहूंगा कि डिपार्टमेंट में इंटर्नशिप्स और जो प्रोग्राम्स स्किल एनहांसमेंट में मैं समझता हूँ बार बार होना चाहिए और आगे आने वाले टाइम में मुझे पूरा उम्मीद है कि और डिपार्टमेंट भी ऐसे प्रोग्राम करते रहें तो बच्चों को भी जो गवर्नमेंट का सिस्टम है वो आपके साथ एक साझा करने के लिए, एक डिस्कस करने के लिए मुझे लगता है मिलेगा। ཉིན་གཅིག་གི་ཇར་ནལ་ལི་ཛམ་མི་སྐོར་ལ་རྩལ་ཡར་རྒྱས་སི་སྦྱོང་བརྡར་གྲ་སྒྲིག་ཅོ་ཁན་པོའི་ནང་ང་ལྟ་བ་མེག་ཛིན་ནི་རྩོམ་སྒྲིག་པ་སུ་ནི་ཏྲོ་གོ་ཤལ་ལིས་སློབ་ཕྲུག་གུན་ལ་མཁས་པའི་ལམ་སྟོན་མཛད་དེ་ནོག། ཕོ་རེན་སིག་ཨིན་ཝེས་ཊི་གེ་ཤན་ནི་ནང་ང་བཟོ་ཐབས་སོ་མ་དང་ཚིར་ཀ་སོ་མ་བིང་ཨིན་ཡོད་ཁན་ནི་སྐོར་ལ་ཡུལ་ལི་ལྡ་ནི་ཀ་ཞག་མ་གཉིས་སི་གྲོས་གླེང་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཏ་རུ་ཀེམ་པས་སི་ཀ་གྲ་སྒྲིག་ཅོ་ཨིན་ཡོད་ཁན་བོ་དེ་རིང་དང་མཇུག་བསྡུས་ཏེ་ནོག། ཡུ་ནི་ཝར་སི་ཊི་ཨོཕ་ལ་དྭགས་དང་གུ་ཇུ་རཱཏ་ཏི་ནེ་ཤ་ནལ་ཕོ་རེན་སིག་སའེན་སིས་ཡུ་ནི་ཝར་སི་ཊི་གཉིས་ཀོའི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེ་ཧོམ་ཌི་པཱརޓ་མེནཊ་ཏི་ཕོ་རེན་སིག་སའེན་སི་ལེ་བོ་རེ་ཊོ་རི་དང་ནེ་ཤ་ནལ་ཨེ་སོ་སི་ཨེ་ཤན་ཕོར་ཀེ་མི་ཀལ་སེ་ཀུ་རི་ཊི་ཨ་མ་དཱ་བཱད་དང་ཟུང་འབྲེལ་ལ་ཉིན་གཉིས་སི་གྲོས་གླེང་གྲ་སྒྲིག་ཅོ་མཛད་དེ་ནོག། འི་རིང་ལ་ཡུལ་ལི་ཁག་སོ་སོ་ནེ་སྐྱོད་དེ་ཡོད་ཁན་ཕོ་རེན་སིག་སའེན་སི་ཐོག་ག་མཁས་པ་13མིས་བརྗོད་གཞི་དང་འབྲེལ་ཏེ་གཏམ་བཤད་གུན་མཛད་དེ་ནོག། དེ་རིང་མཇུག་བསྡུའི་ཞག་ག་ལ་དྭགས་དབུས་གཞུང་མངའ་སྡེ་ཨེ་ཌི་ཇི་པི་ཌོག་ཊར་ཨེས་ཌི་སིང་ཇམ་ཝལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་དབུས་གཞུང་མངའ་སྡེ་དྲུང་ཆེ་ཨ་མིད་ཤར་མ་དང་ཀ་རའིམ་ཨེནཌ་ཨིན་ཊེ་ལི་ཇེན་སི་ཨེ་ཨའི་ཇི་ཨིཤ་ཏི་ཡག་ཨཧ་མད་ཀ་ཅོ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཁོང་རང་གསུང་བཤད་དི་ནང་ང་སྐུ་མགྲོན་གཙོ་བོ་ཌོག་ཊར་ཨེས་ཌི་སིང་ཇམ་ཝལ་ལིས་ཕོ་རེན་སིག་གིས་སློབ་ཕྲུག་གུན་ལ་ལས་སྣེ་སྐབས་སུ་བློ་ཁེལ་ཐུབ་པ་ཆ་ཅེས་ཨིན་ནོག་མོལ་ལིན་ཅིག་ཁོང་ངིས་འི་ཙོགས་སི་སྒྲིག་རིམ་ཁྲང་སྤོ་དང་ཉམ་པོ་གྲ་སྒྲིག་མཛད་ཅེས་པོ་ཡུ་ནི་ཝར་སི་ཊི་ཡ་སྟོད་ད་མཛད་དེ་ནོག། བི་ཇེ་པི་ལ་དྭགས་ཀྱི་ཁྲི་པ་ཕུན་ཚོགས་བསྟན་འཛིན་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། རྒྱལ་ས་ནིའུ་ལྡི་ལིའི་ནང་ང་བི་ཇེ་པི་ཡུལ་ལི་ལྡ་ནི་དྲུང་ཆེ་དང་ལ་དྭགས་ཀྱི་ཁག་ཁུར་པ་ཏ་རུན་ཅུག་དང་ཐུག་ག་མཛད་དེ་ལ་དྭགས་དང་འབྲེལ་ཡོད་དོན་རྩ་མང་པོ་ཞིག་གི་སྐོར་ལ་གསུང་གྲོས་མཛད་དེ་ནོག། འི་དུས་བི་ཇེ་པི་ལ་དྭགས་ཀྱི་འགོ་སྐྱོང་གུན་ནིས་ཟངས་དཀར་དང་ནུབ་ར་རྫོང་ངི་ཚད་སལ་ཅེས་གཞན་ཡང་ཌིས་ཊྲིག་ཡུ་ནིཊ་མང་པོ་བཙུགས་ཅེས་ཐད་དེ་གོ་ས་ཧྲིས་ཏེ་བོར་ཅེས་གེ་ཛེ་ཊེཌ་གོ་གནས་གུན་ནི་གུན་སྐང་ཅེས་སི་ཕི་ཡ་བཀའ་ཁྱབ་སྤེལ་ཅེས་ཝའིལ་ཌ་ལའིཕ་བའུན་ཌ་རི་གུན་རེ་ཤ་ནལ་ལའིཛ་ཅོ་ཅེས་དང་བོ་ཊིས་ཀ་དིག་རྩ་ཁྲིམས་སི་ལེའུ་བརྒྱད་པའི་ནང་ང་བཅུག་ཅེས་ཙོགས་སི་འདོད་དོན་སྣ་ཚོགས་ཤིག་ཅོ་མཛད་དེ་ནོག། པེ་རིས་ཨོ་ལིམ་པིག་སི་ནང་ང་རྒྱ་གར་རིས་རྟགས་མ་གཉིས་པ་བོ་ལེན་ཏེ་ནོག། མ་ནུ་བྷ་ཀར་དང་ས་རབ་ཇོད་སིང་ངིས་10་མི་ཊར་པིས་ཊལ་ལི་མིགསྜ་ཊིམ་འགྲན་བསྡུར་རི་ནང་ང་ཕི་དུང་ངི་རྟགས་མ་ལེན་ཏེ་ནོག། མ་ནུ་བྷ་ཀར་རིས་རི་ཀོཌ་ཅོས་ཏེ་ཨིན་ནོག། ཁོང་ཨོ་ལིམ་པིག་གཅིག་གི་ནང་ང་རྟགས་མ་གཉིས་ལེན་ཁན་རྒྱ་གར་པ་རྩལ་པ་དང་པོ་བོ་གྱུར་ཏེ་ནོག། ལྷོ་ཕྱོགས་ཀོ་རི་ཡའི་ཨོ་ཡི་ཇིན་དང་ལི་ཝོན་ཧོའི་ཀ་ནེ་ 16་ཆུའི་ཀ་ནེ་དྲག་སྟེ་མ་ནུ་བྷ་ཀར་དང་ས་རབ་ཇོད་སིང་ངི་སྤེ་དུང་ངི་རྟགས་མ་ལེན་ཏེ་ནོག། མ་ནུ་བྷ་ཀར་རིས་བུད་ཁན་ནི་གཟའ་ཉི་མའི་ཞག་གང་10་མི་ཊར་པིས་ཊལ་ཤུ་ཊིང་ངི་ནང་ང་སྤེ་དུང་ངི་རྟགས་མ་ལེན་ཏེ་རྒྱ་གར་རི་ཕིའ་རྟགས་མ་ལེན་ཅེས་འགོ་འཛུགས་ཅོས་ཏེ་ཨིན་པིན། སྲིད་བློན་ན་རེན་དྲ་མོ་དིས་སྤེ་དུང་ངི་རྟགས་མ་ལེན་ཅེས་པོ་མ་ནུ་བྷ་ཀར་དང་ས་རབ་ཇོད་སིང་ང་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། སྤྱི་ཚོགས་དྲ་རྒྱའི་ཀ་པོསྚ་ཞིག་གི་ནང་ང་སྲིད་བློན་ན་རེན་དྲ་མོ་དིས་རྒྱ་གར་རི་ཤུ་ཊིང་ངི་རྩལ་པ་གུན་ནེ་ཡུལ་ལི་ཕིའ་ཆེ་མཐོང་ཁྱོང་ཨིན་ཞིག་ཨིན་ནོག་མོལ་དུག། ཁོང་ངི་ཤད་ད་མཛད་ཁན་ནང་བཞིན་ཤུ་ཊར་ཉིས་ཀོའི་རྩལ་དྲག་པོ་དང་ཊིམ་ཝོརཀ་གི་ནུས་པ་ལྟན་ཏེ་ཨིན་ནོག་མོལ་དུག། སྐུ་ཞབས་མོ་དིས་ཨི་བོ་མ་ནུ་བྷ་ཀར་རི་ཕིའ་ཁོང་རང་ངི་ཨོ་ལིམ་པིག་གི་རྟགས་མ་ཉིས་པ་བོ་ཨིན་ནོག། ཀ་བོ་ཁོང་ངི་ནང་ང་ཤུ་ཊིང་ངི་ཐོག་ག་འདོད་པ་དང་རྩི་བ་ཡོད་ཁན་བོ་མངོན་ཅུག་ག་ནོག་མོལ་དུག། ཨི་ན་སུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀཱཤ་ཝཱ་ཎི་ལེ་ནེ་སན་ཅེས་ལ་ཕུལ་ཨིན་ཞིག་ཨིན། སྲིད་བློན་ན་རེན་དྲ་མོ་དིས་ཤད་ད་མཛད་ཁན་ནང་བཞིན་ཡུལ་ལི་ནང་ང་གྲོས་ཌོ་མེས་ཊིག་པྲོ་ཌག་GDP་བརྒྱ་ཐོག་ནེ་8་དི་ཚད་དི་ཀ་རྒྱས་སིན་ཡོད་དེ་ནོག་མོལ་དུག། ཡང་རྒྱ་གར་འཛམ་བུ་གླིང་ངི་ནང་ངི་རྒྱུ་ནོར་དཔལ་འབྱོར་རི་ཐོག་ག་ཡར་རྒྱས་ཅན་ཡུལ་ཆེ་ཤོས་གསུམ་པ་གྱུར་ཅེས་སི་ཕིའང་དུས་མང་པོ་ཞིག་འགོར་ཅེས་མ་ནོག་མོལ་དུག། དེ་རིང་རྒྱལ་ས་ནིའུ་ཌེ་ལི་ནང་ང་བིཀ་སིད་བྷ་རད་ཀི་ཨོར་ཡ་ཏྲ་ཚོགས་པའི་འགོ་འཛུགས་རྟེན་འབྲེལ་ལི་མཛད་སྒོ་འ་གསུང་བཤད་སལ་ཨིན་ཅིག། སྲིད་བློན་ནིས་རྒྱ་གར་རིས་ནད་ཡམས་སི་བཞག་སྟེ་ཚོད་ལྟ་བིང་ཁན་བོའི་གདོང་ལེན་ཅོས་ཏེ་སྟིང་ནེའང་རྒྱ་གར་ཚད་མཐོན་པོའི་ཀ་ལེབས་ཏེ་ཡོད་དེ་ནོག་མོལ་ཏེ་ཤད་ད་མཛད་དུག། སྐུ་ཞབས་མོ་དིས་ཤད་ད་མཛད་ཁན་ནང་བཞིན་གཞུང་ངིས་ལས་ཁག་ཚང་མའི་ཐོག་ག་སྣང་ང་སྐྱར་ཏེ་སལ་ཨིན་ཡོད་དོ་མོལ་དུག། ཁོང་ངི་ཤད་ཁན་ནང་བཞིན་ཀ་ཤུགས་དང་ཉམ་པོ་ལྡན་ནི་བཟོ་ཡར་རྒྱས་སི་ཐོག་ག་ཕྱག་ལས་མཛད་དིན་ཡོད། ཏེ་བོ་སྟོད་འོས་པ་ཞིག་གྱུར་ཏེ་ཡོད་དེ་ནོག་མོལ་དུག། སྲིད་བློན་ནིས་སྤྱི་ལོ་2004་ནང་ང་UPA་གཞུང་ངི་བ་ཇེཊ་དང་པོའི་ནང་ང་ཀེ་པི་ཊལ་ཨེགས་པེན་ཌི་ཅར་ཧ་ལམ་སྒོར་བྱེ་བ་90000་ཡོད་པིན། ཀ་བོ་2014་ནང་ང་སྒོར་བྱེ་བ་འབུམ་2་ཚུགས་པ་ལེབས་ཏེ་ཨིན་པིན་མོལ་ཏེ་ཤད་ད་མཛད་དུག། ཡང་དག་ས་ཀེ་པེགས་སྒོར་བྱེ་བ་འབུམ་11་ལྷག་ཙམ་ཚུགས་པ་ལེབས་ཏེ་ཡོད་དེ་ནོག་མོལ་ཏེ་ཤད་ད་མཛད། आज भारत 8% की रफ्तार से ग्रो कर रहा है। आज हम सभी डिस्कस कर रहे हैं जर्नी टवर्ड्स विकसित भारत। ये बदलाव सिर्फ सेंटिमेंट्स का नहीं है, ये बदलाव कॉन्फिडेंस का है। आज भारत दुनिया की पांचवीं सबसे बड़ी आर्थिक ताकत है और वो दिन दूर नहीं जब भारत दुनिया की तीसरी सबसे बड़ी इकोनॉमी पावर बन जाएगा। आज हमारी सरकार में ये बजट तीन गुना बढ़कर 48 लाख करोड़ रुपया पहुंच गया है। कैपिटल एक्सपेंडिचर, जिसे रिसोर्स इन्वेस्टमेंट का सबसे बड़ा प्रोडक्टिव माध्यम कहा जाता है। यूपीए सरकार का 10वां वर्ष था, अपने कैपिटल एक्सपेंडिचर का बजट 2 लाख करोड़ रुपए तक पहुंचा पाई और आज कैपेक्स 11 लाख करोड़ रुपए से भी ज्यादा है। སྲིད་བློན་ནི་ཤད་ད་མཛད་མཁན་ནང་བཞིན་གཞུང་ངིས་ལོན་ཁུངས་གུན་ལ་ཨེ་ལོ་ཀེ་ཤན་ཅོ་ཅེས་སི་ནང་ང་སྤེ་ར་ལྟན་ཅེས་སི་ཡར་རྒྱས་ཅོས་ཏེ་ཡོད་དེ་ནོག་མོལ་ཏོག། ཁོང་ངི་ཤད་མཁན་ནང་བཞིན་བུད་ཁན་ནི་ལོ་10འི་ནང་ང་ཁྲོམ་མི་བྱེ་བ་འབུམ་25་ངལ་བ་ཅན་ནི་ཚད་དེ་སང་གྱེན་ལ་བིང་སྟེ་ནོག་མོལ་ཏོག། སྲིད་བློན་ནིས་མི་ཚེ་ཕུད་སྟངས་སི་ནང་ང་ཚིར་ཀ་གུན་ལ་མོ་རྩལ་ཡར་རྒྱས་དང་ཚེ་ཕིད་དི་ལས་སྣ་གུན་ནི་ཐོག་ག་སྣང་ང་སྐྱར་ན་སལ་ཏེ་ཨིན་ནོག་མོལ་ཏོག། ཁོང་ངི་ཤད་མཁན་ནང་བཞིན་ལས་སྣེ་སྐབས་ཕིང་མཁན་MSME་ཐོག་གང་ནང་སྟག་མང་ང་སལ་ཨིན་ཡོད་དེ་ནོག་མོལ་ཏོག། ཉིན་གཅིག་གི་འི་ཚོགས་པ་བོ་CII, Confederation of Indian Industries སི་ཕྱོགས་ནེ་གྲ་སྒྲིག་ཅོས་ཏེ་ནོག། འི་བོའི་དམིགས་གཞི་ཡར་རྒྱས་སི་ཕི་ཡ་གཞུང་ངི་དམིགས་ཡུལ་ཆེན་མོ་དང་འི་བརྩོན་འགྲུས་སི་ནང་ང་བཟོ་གྲྭ་ཁང་གུན་ནི་ཁག་ཡོད་མཁན་གུན་ནི་ཨའུཊ་ལའིན་ལྟན་ཅེས་པོ་ཨིན་ནོག། ཀེ་ར་ལའི་ནང་ང་ཆར་པ་ཤུགས་ཅན་བབས་ཤེས་པའི་བཞག་སྟེ་ཝ་ཡ་ནཱར་རྫོང་ངི་མུ་ད་ཀ་ལི་ཨ་ཏ་མ་ལ་དང་ཅི་རུ་མ་ལ་ཡུལ་ཁག་གུན་ནི་ནང་ང་ཁྱད་རྩོག་པོ་ལེབས་ཏེ་ཡོད་དེ་ནོག། དེ་རིང་སྔ་མོ་ས་རུད་དི་གནས་སྐབས་བིང་མཁན་ཞིག་གི་ནང་ང་དག་ས་ཚུགས་པ་མི་མང་48་གྲོངས་ཏེ་ཨིན་མཁན་ནི་གནས་ཚུལ་ཨིན་ནོག། གྲོངས་མཁན་གུན་ནི་གྲངས་ཀ་ད་རུང་ངང་མང་ང་རྒྱས་ཤེས་སི་ཚོད་ཨིན་ནོག། ས་རུད་དི་ནང་ང་རྨ་སྐྱོན་ཆ་མཁན་མི་ཟླ་122་ལྷག་ཙམ་གུན་ལ་སྨན་ཁང་སོ་སོའི་ནང་ང་བཅུག་སྟེ་སྨན་དཔྱད་འགྲུལ་ཨིན་ཡོད་དེ་ནོག། ཨིན་ན་དུས་ལ་མི་ཟླ་100་ཙམ་སྟོར་ཏེ་མ་ཐོབ་མཁན་ནི་གནས་ཚུལ་ཨིན་ནོག། ཁྱད་ལེབས་ཏེ་ཡོད་མཁན་ཡུལ་ཁག་གུན་ནི་ནང་ང་མི་མང་མང་པོ་ཞིག་ཁ་ཏེ་ཡོད་མཁན་ནི་ཚོད་ཅོ་ཨིན་ཞིག་ཨིན་ནོག། ཆུ་ལོག་གི་ནང་ང་ནང་ཁང་པ་དང་མོ་ཊར་འཁོར་ལོ་མང་པོ་ཞིག་ཁྲེས་ཐོར་སོང་སྟེ་ནོག། ཁམས་བདེ་ལས་བྱེད་པ་གུན་དང་མཉམ་པོ་ཀོ་ཟི་ཀོཌ་ནེ་ཊེ་རི་ཊོ་རི་ཡལ་ཨར་མི་བ་ཊ་ལི་ཡན་དང་ཀེ་ནོ་རི་DSC་སེན་ཊར་ནེ་དམག་མི་ཁྱོག་ཐང་200་ཙམ་ཁྱད་ལེབས་ཏེ་ཡོད་སའི་ཡུལ་ཁག་གུན་ལ་བཀལ་ཏེ་ཡོད་དེ་ནོག། མཚོ་དམག་དང་NDRF་འི་ལས་བྱེད་པ་གུན་སྐྱོབ་བྱེད་དི་ལས་ཚེ་ཧྲུལ་ཅེས་སི་ཕི་ཡ་ལམ་བཅུག་སྟེ་ཡོད་དེ་ནོག། སྲིད་བློན་ན་རེན་དྲ་མོ་དིས་རྐྱེན་ངན་ནི་ནང་ང་གྲོངས་མཁན་གུན་ནི་ནང་མི་གུན་ལ་PMNRF་ནེ་སྒོར་འབུམ་2་2་དང་རྨ་སྐྱོན་ཆ་མཁན་གུན་ལ་སྒོར་སྟོང་50་50འི་ཐུགས་ཁང་པེ་ནེ་སལ་ཅེས་སི་ཁྱབ་ ཁྱབ་བསྒྲགས་མཛད་དེ་ནོག། སྲིད་བློན་ནི་ཀེ་ར་ལའི་བློན་པོ་ཆེན་མོ་པི་ན་རའི་བི་ཇ་ཡན་དང་མཉམ་པོ་ཞལ་ཏ་སལ་ཏེ་ནོག། ཡང་ཁོང་ངི་སྤྱི་ས་ཐོག་ནེ་རོགས་རམ་སལ་ཅེས་སི་བློ་ཁེལ་སལ་ཏེ་ནོག། སྲིད་འཛིན་དྲོ་པ་ཏི་མུར་མུ་དང་སྲིད་འཛིན་གཞོན་པ་ཇག་དིབ་དྷན་ཀར་རི་སང་འི་གནས་སྐབས་སྣན་པ་བིང་ཁན་བོའི་ཀ་ཐུགས་ཚེར་མངོན་བཅུག་ག་མཛད་དེ་ནོག། ཡང་རྨས་སྐྱོན་ཆ་ཁན་གུན་མགྱོགས་པ་རྒྱལ་ཅེས་སི་སྨོན་ལམ་མཛད་དེ་ནོག། ནང་བློན་ཨ་མིད་ཤཱ་དང་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་ངིས་མྱ་ངན་ནི་ནང་ང་ནུབ་སྟེ་ཡོད་ཁན་ནང་མི་གུན་དང་མཉམ་པོ་ཤ་ཚ་མངོན་བཅུག་ག་མཛད་དེ་ནོག། ས་རུད་དི་རྐྱེན་ངན་བྱུང་ཁན་བོའི་སྐོར་ལ་དེ་རིང་སྲུང་སྐྱོབ་བི་བློན་པོས་དམག་མིའི་དཔོན་པོ་ཆེན་མོ་ཇེ་ནེ་རལ་ཨུ་པེན་དྲ་དི་ཝེ་དི་དང་མཉམ་པོའང་ཞལ་ཏ་སལ་ཏེ་ནོག། རྒྱ་གར་རི་དམག་མིའི་རོགས་རམ་དང་སྐྱོབ་ཇུས་དི་ལས་རྩིར་སྲུལ་ཅེས་སི་ཕི་ཡ་བཀལ་ཏེ་ཡོད་དེ་ནོག། རྒྱ་གར་རིས་སུར་ཡ་ཀུ་མར་ཡ་དབ་བི་ཀེབ་ཊན་ཤིབ་བི་ནང་ང་འགྲན་བསྡུར་གསུམ་ཅན་ནི་T20སི་རི་སི་སྟིང་མཇུག་གི་འགྲན་བསྡུར་རི་ནང་ང་ཅི་རིད་ཨ་སལ་ལན་གི་ཀེབ་ཊན་ཤིབ་བི་ནང་ང་ཤྲི་ལང་ཀ་དང་མཉམ་པོ་རྩེ་ཅེས་ཨིན་ནོག། འི་འགྲན་བསྡུར་བོ་ཤྲི་ལང་ཀའི་པ་ལི་ཀ་ལི་ཨིན་ཊར་ནེ་ཤ་ནལ་ཀྲི་ཀེཊ་སི་ཊེ་ཌི་ཡམ་མི་ཀ་རྩེ་ཅེས་ཨིན་ནོག། འི་བོ་སང་སྔོན་ལ་འགྲན་བསྡུར་གཉིས་སི་ནང་ང་རྒྱ་གར་རིས་རྒྱལ་ཁ་ལེན་ཏེ་ནོག། ཨ་ཀཱཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན་ཀ་ས་ད་འགྲེལ་བཤད་ས་ན་མཛད།